ສະບາຍດີ ແລະ ສະຫວັດດີຄ່ະ ພີ່ໆ FC ເບິດທຸກຄົນເນາະ ທັງ FC ເກົ່າ ແລະ FC ໃໝ່ເດີ. ສະບາຍດີທັງ FC ຝັ່ງລາວ ແລະ ຝັ່ງໄທເນາະ. ມື້ນີ້ສາວນຸດພາທຸກຄົນອອກມາຢູ່ທາງນອກ ສະບາຍດີ ແລະ ສະຫວັດດີຄ່ະ ພີ່ໆ FC ເບິດທຸກຄົນເນາະ ທັງ FC ເກົ່າ ແລະ FC ໃໝ່ເດີ. ສະບາຍດີທັງ FC ຝັ່ງລາວ ແລະ ຝັ່ງໄທເນາະ. ມື້ນີ້ສາວນຸດພາທຸກຄົນອອກມາຢູ່ທາງນອກກັນ. ມື້ນີ້ພີ່ອຸດພາມາເບິ່ງເຂົາເຈົ້າສະແດງໂຂນເນາະ ຢູ່ທີ່ໄອຄອນສະຫຍາມ. ດຽວພາກັນໄປເບິ່ງ. ທຸກຄົນ ຈຸດນີ້ກໍຈະເຫັນລົດຫຼາຍເລີຍເນາະ. ທາງນັ້ນກໍຈະເປັນທາງລົດໄຟສີທອງເນາະ ແລ້ວກໍທາງລຸ່ມກໍຈະເປັນລົດໂດຍສານຕ່າງໆ. ໂດຍມື້ນີ້ເນາະ ສາວນຸດກໍຈະພາທຸກຄົນມາເບິ່ງເຂົາເຈົ້າສະແດງໂດນເນາະ ປະມານ 2 ທຸ່ມ ເຂົາເຈົ້າຈະມີການສະແດງຢູ່ລິມນ້ຳເຈົ້າພະຍາເນາະທຸກຄົນ. ເພິ່ນຈະມີຈັດຢູ່ກີ່ມື້? ສາມມື້ ສາມມື້. ໂອເຄ ສະຫວັດດີຄັບ. ສະຫວັດດີຄັບ ໜູຊື່ນິຕິສອນຄັບ. ຄັບ. ໜູໄປທ່ຽວໄອຄອນສະຫຍາມຄັບ ວັນນີ້ວັນຢຸດສອງວັນຄັບ. No, no. ນ້ຳພຸເຕັ້ນລະບຳຊ່ວງກາງວັນນະຄະພີ່ນ້ອງ. ນັກທ່ອງທ່ຽວຫຼາຍຢູ່ເນາະຈ້າ. ຕອນນີ້ກໍປະມານ 5 ໂມງແລງເນາະທຸກຄົນ, ປະມານ 5 ໂມງ 6 ໂມງນີ້ແຫຼະ. ຄົນກະຍັງບໍ່ທັນຫຼາຍປານໃດເນາະ, ແຕ່ກະມາຊົມຢູ່ທາງນອກກະຄ່ອນຂ້າງຈະຫຼາຍຢູ່ ເພາະວ່າບາງຄົນຫັ້ນນະ ເຂົາເຈົ້າມາລົງເຮືອຢູ່ບ່ອນນີ້ເລີຍເນາະ. ຄົນທີ່ເຂົາເຈົ້າຈະຂ້າມໄປທ່ຽວຝັ່ງເອຊຽຕິກເນາະ ກໍມາຊື້ຕົ໋ວຢູ່ບ່ອນນີ້ ແລ້ວກະລົງເຮືອຢູ່ບ່ອນນີ້ເລີຍ. ສ່ວນທີ່ນີ້ກໍຈະເປັນບ່ອນຊື້ຕົ໋ວລົງເຮືອນັ້ນເອງເນາະ ສຳລັບຄົນທີ່ຈະຂ້າມໄປຝັ່ງເອຊຽຕິກເນາະ ຈະມາຊື້ຕົ໋ວຢູ່ບ່ອນນີ້ ແລ້ວກໍລົງເຮືອຢູ່ບ່ອນນີ້ເລີຍພີ່ນ້ອງ. ນີ້ກໍຈະມີແຕ່ນັກທ່ອງທ່ຽວເນາະ ທີ່ວ່າມາທ່ຽວກັນຫຼາຍ. ຍ່າງໄປຍ່າງມາ ພາກັນຍ່າງຢູ່ທາງນອກຫ້າງໄອຄອນເນາະທຸກຄົນ. ຕອນນີ້ກະຫິວເຂົ້າແລ້ວ ພາກັນໄປຫາເຂົ້າກິນກ່ອນເນາະຈ້າພີ່ນ້ອງ ເພາະວ່າສາວນຸດເລີກງານແລ້ວກະນັດກັບພີ່ອຸດ ແລ້ວກໍອອກມາເລີຍເນາະ. ຕອນນີ້ກະຫິວເຂົ້າແລ້ວພີ່ນ້ອງ ໄປຫາຊື້ຫຍັງກິນກ່ອນເນາະ ແລ້ວຄ່ອຍໄປເບິ່ງທາງນອກກັນເນາະ ວ່າເພິ່ນຈະມີການຈັດງານຫຍັງແດ່ຢູ່ທາງນອກ. ເຢັນ ອັນໄຫນໄມ່ເຜັດ? ອັນນີ້ໄມ່ເຜັດ. ບ້ານນູ້ນກິນຢູ່ໃຊ່ປະ? ຊື້ໝູ. ກ໋ວຍຈັບຢວນ 50 ບາດ ກ໋ວຍຈັບຢວນ. ອັນນີ້ເປັນເຝີລາວ ເຝີລາວ 70 ບາດ. ອັນນີ້ເຫັນອັນນີ້ໄງ ເປັນເຝີລາວ. ອໍ ອັນນີ້ແບບນີ້ ອັນນີ້ເປັນໃຫຍ່ພິເສດເນາະ ເຝີລາວ 140 ບາດ. ເດັກເດັກຕໍ່ມານີ້ນະ ຢາກເຈີດີ. ປຸງຢູ່ນີ້ເລີຍ. ອະໄລຄະ? ອໍ ຂອງພີ່ເສັດແລ້ວຄ່ະ. ຄັບ. ວ້າ ເຂົ້າປັ້ນ ພີ່ເຂົາໄປໄຫນໄດ້ແລ້ວ ກ໋ວຍຈັບຢວນເນາະ. ຄຸນພໍ່ກິນອະໄລຄະ? ບັນຍາກາດຢູ່ທາງນອກພີ່ນ້ອງ ຕອນນີ້ກໍປະມານ ເກືອບ 2 ທຸ່ມແລ້ວເນາະຈ້າທຸກຄົນ. ຕອນນີ້ເຮົາກໍມາຊົມບັນຍາກາດນ້ຳພຸເຕັ້ນລະບຳນັ້ນເອງເນາະຈ້າພີ່ນ້ອງ. ຕອນນີ້ຄືນັກທ່ອງທ່ຽວເຕັມເລີຍ. Entertainment experience and expand happiness energy throughout the River Park, Icon Siam. 真正的快乐到达目的的暹罗园地，想要曼谷和泰国的旅游目的的暹罗园地， The iconic 多媒体声光水表演。 ໂດຍຕອນນີ້ເນາະ ສາວນຸດແລ້ວກະນ້ອງໂນໂນ່ກັບພີ່ອຸ່ນເນາະ ກໍມາຢູ່ລິມແມ່ນ້ຳເຈົ້າພະຍາແລ້ວທຸກຄົນ ຢູ່ໜ້າໄອຄອນເນາະທຸກຄົນ. ລໍເບິ່ງໂດຣນ ເຂົາເຈົ້າບອກວ່າບໍ່ແມ່ນ 2 ທຸ່ມເນາະ ເປັນ 3 ທຸ່ມ ທີ່ເຂົາເຈົ້າຈະສະແດງຢູ່ເດີ່ນນີ້ເນາະ. ມີຄົນມາຖ້າລໍເບິ່ງຫຼາຍໆ ພີ່ນ້ອງ. ເປັນໄງ? ໜູຫຼິ້ນກັບສາວເລັກໆ ທີ່ເປັນແບບຢ່າງ ເຂົາໄມ່ຮູ້ເລື່ອງຢູ່. ຕອນນີ້ນ້ອງກັບບ້ານຍັງ? ກັບບ້ານແລ້ວ. Go home ຄືກັບບ້ານແລ້ວ. ໜູຫຼິ້ນກັບສາວຄົນນີ້ສະໜຸກມາກໆ ເລີຍຄັບ. ເຫລອ? ໃຊ່ຄັບ. ນ້ອຍສວຍໄໝຄະ? ໜ້າລັກໄໝຄະ? ໜ້າລັກ ໜ້າລັກເນຍ ມາກໆ ເລີຍ. ເຫລອ? ເພິ່ນເຮັດຄັກຂະໜາດເນາະ ທັງນ້ຳພຸເຕັ້ນລະບຳປະສານກັບການສະແດງໂດນເນາະຈ້າພີ່ນ້ອງ ຊຶ່ງທຸກຄົນກໍມາລໍຖ້າເບິ່ງເນາະ. ຕອນແລກເພິ່ນວ່າຈະມີການຈັດສະແດງໂດນເນາະ ປະມານ 2 ທຸ່ມ ແຕ່ວ່າເອົາໄປເອົາມາຄືໜ້າຈະມີບັນຫາແຫຼະ ແລ້ວກໍເລື່ອນມາເປັນ 3 ທຸ່ມເນາະຈ້າພີ່ນ້ອງ. ເກືອບຊິບໍ່ໄດ້ເບິ່ງແລ້ວເນາະ ເພາະວ່າຖ້າດົນແຮງ. ໂດຍຕອນນີ້ເນາະ ກໍພາທຸກຄົນມາເບິ່ງການສະແດງບິນໂດຣນເນາະຈ້າທຸກຄົນ. ເສັດແລ້ວທຸກຄົນ, ຕອນນີ້ກໍທຸກຄົນທີ່ມາເບິ່ງກໍກຳລັງຈະກັບບ້ານກັນເນາະ. ຄົນເຍອະມາກວັນນີ້ ວັນນີ້ວັນທີ 2 ພรุ่ງນີ້ອີກວັນໜຶ່ງ ຄືມີເຖິງວັນທີ 5 ມີ 3 ວັນ ເຖິງວັນທີ 6 ວັນນີ້ທີ 4 ຫຼື 5 ມີ 3 ວັນ 3 4 5 ວັນນີ້ອີກວັນໜຶ່ງ ພรุ่ງນີ້ອີກວັນໜຶ່ງກໍຈົບແລ້ວ ທີ່ລິມແມ່ນ້ຳເຈົ້າພະຍາ ໄອຄອນສະຫຍາມ. ຢູ່ໄອຄອນສະຫຍາມເດີ ນີ້ນັກທ່ອງທ່ຽວກໍມາຖ້າເບິ່ງຫຼາຍໆເນາະ ຄືເຂົາເຈົ້າບິນໂດຣນຄູ່ກັບລະບຳສາຍນ້ຳເນາະ ກໍງາມຢູ່ເດ້ພີ່ນ້ອງ. ສຳລັບຄລິບນີ້ເນາະ ກໍຂໍປິດຄລິບເອົາໄວ້ພຽງເທົ່ານີ້ກ່ອນເດີ. ຝາກຕິດຕາມຊ່ອງນຸ່ນມະນີສາວລາວແດ່ເດີ. ຂໍຂອບໃຈທຸກຄົນທີ່ເຂົ້າມາຕິດຕາມຮັບຊົມ ແລະ ໃຫ້ກຳລັງໃຈນ້ອງເນາະ. ສະບາຍດີເດີ. ສະຫວັດດີຄັບ. ບາຍບາຍ. ບາຍ ບາຍບາຍ. ສະຫວັດດີຄັບ. ບາຍບາຍ. ສະຫວັດດີຄັບ. ຄົນຫຼາຍແຮງທຸກຄົນ, ຕອນນີ້ກໍກຳລັງຊິກັບເຂົ້າໄປໃນຫ້າງກັນເນາະຈ້າ ເພາະວ່າຄົນທີ່ມາລໍເບິ່ງໃນເດີ່ນນີ້ກໍຄືຫຼາຍແຮງເນາະ ມາເບິ່ງການບິນໂດຣນເນາະ. ມີ 3 ມື້ເດີພີ່ນ້ອງ, ມື້ອື່ນຄືມື້ສຸດທ້າຍເນາະ.